ຊີທຸກຄົນທຸກທ່ານເດີ. ສາວຜູ້ໄທຍິນດີຕ້ອນຮັບເຂົ້າສູ່ຊ່ອງແມ່ລ້ຽງດ່ຽວ Channel ເດີພີ່ນ້ອງເດີ. ຄລິບນີ້ເນາະ ມື້ນີ້ກະມີໂອກາດໄດ້ມາທ່ຽວ ແລ້ວກະໄດ້ມາພົບໜ້າພົບຕາ. ສະບາຍດີ. ສະຫວັດດີຄັບ. ສະບາຍດີ ສະຫວັດດີ. ມື້ນີ້ກະໄດ້ມາພົບພໍ້ກັບພີ່ໆ ຢູທູບເບີເນາະ ແລ້ວກະນ້າເນາະ. ອັນນີ້ຄືນ້າ ນ້າມົນ ນ້າມົນເນາະ. ອັນນີ້ຄືພີ່ ບ່າວມິດ ບ່າວມິດເນາະ ບ່າວມິດຄົນອິນດີ້ ບ່າວມິດຄົນອິນດີ້ເນາະ. ມື້ນີ້ກະຊິພາກັນມາທ່ຽວໃນສວນຈະຕຸຈັກເນາະ ຄັ້ງແລກໃນຊີວິດ. ບັນຍາກາດດີຂະໜາດເລີຍ ບັນຍາກາດດີ. ເຄີຍເຫັນແຕ່ຝັ່ງນີ້ເນາະ ເຄີຍເຫັນແຕ່ຝັ່ງນີ້ ຝັ່ງສວນນີ້ ສວນຈະຕຸຈັກມີສອງຝັ່ງທຸກຄົນນີ້. ແລະ ມື້ນີ້ແຫຼະ ເພິ່ນຊິພາສາວຜູ້ໄທມາທ່ຽວຝັ່ງນີ້ ໄປເບິ່ງນຳກັນເນາະວ່າຝັ່ງນີ້ນະຊິງາມຂະໜາດໃດ. ອ້າຍກໍເຄີຍເຫັນຄັ້ງແລກບໍ່? ກໍຄັ້ງແລກນີ້ອ້າຍມານີ້. ໂອ້ ອ້າຍມາເຫັນນີ້ ກໍເລີຍສົງໄສວ່າດຽວນີ້ເພິ່ນຄືເຮັດຄັກແທ້ນີ້ນະ ກໍຈະແບ່ງຊ່ອງຈະລາຈອນຄັກແນ່ນະ ຊັດເຈນເລີຍ ເຫັນບໍ່ພີ່ນ້ອງ? ໂອ້ ນີ້ພີ່ນ້ອງ ທາງ ຫົນທາງນີ້ ມັນຈະເປັນທາງຈັກກະຍານນີ້ ແບ່ງຊັດເຈນເລີຍ. ພວກນັ້ນຈະເປັນທາງລົດຍົນ. ໂອ້ ມັນເຮັດຄັກອີ່ຫຼີ ເພິ່ນເຮັດຄັກອີ່ຫຼີເບິ່ງແນ່ ຄັກເນາະເມືອງໄທ. ບ້ານເຮົາບໍ່ມີເດ້ແບບນີ້ນະ. ບ້ານເຮົາ ຢາກໃຫ້ມີເດ້ເນາະ ຢາກໃຫ້ມີ ບ້ານເຮົາຢາກໃຫ້ມີແບບນີ້ເດ້ເນາະ. ແມ່ນ ອ້າຍຢາກໃຫ້ມີ ຄັນຮຸບໄປໄດ້ນີ້ຊິຮຸບໝູປູຢູ່ບ້ານເຮົາ. ຂໍໄດ້ບໍ່? ຂໍເພິ່ນໄດ້ບໍ່? ໄປໄວ້ຢູ່ບ້ານໄດ້ນີ້ນະ ຂໍເພິ່ນໄດ້ບໍ່? ແມ່ນ ທາງແບບເຮັດ. ອັນນີ້ຄືບ່ອນປັ່ນຈັກກະຍານບໍ່? ແມ່ນ. ອ້າ ພີ່ນ້ອງ ອັນນີ້ຄືຖະໜົນຄົນເດີນແມ່ນບໍ່? ປະເທດໄທ ສວຍງາມເນາະ ປະເທດເພິ່ນເນາະ. ສວຍງາມບໍ່? ໜ້າມົນ ສວຍງາມເລີຍປະເທດເພິ່ນ. ຫາດິນ ຫາແບບວ່າເຮົາຊິຢຽບດິນຢຽບຝຸ່ນນີ້ບໍ່ມີເລີຍເນາະ. ບໍ່ມີເລີຍ ມີຕັ້ງແຕ່ ງາມ ມີຕັ້ງແຕ່ແບບວ່າລາດຢາງ ແລ້ວກະປູກະເບື້ອງ ແລ້ວກະ ອັນນີ້ເພິ່ນຮ້ອງຫຍັງບໍ່? ຫຍັງ ຖາມບ່າວມິດດູ. ຮະ? ຂ້ອຍກໍບໍ່ຮູ້ຄືກັນ. ອັນນີ້ເພິ່ນຮ້ອງທາງຫຍັງບໍ່ນີ້? ທາງຊີມັງນີ້ນະ ບ້ານເຮົາເອີ້ນນະ. ທາງ ຄອນກຣີດ. ທາງຄອນກຣີດບໍ່? ມີແຕ່ທາງຄອນກຣີດ. ຢູ່ບ້ານເຮົານີ້ຫາຍາກເດ້ເນາະ. ເພິ່ນເຮັດບ່ອນປັ່ນຈັກກະຍານຕິນີ້. ໂອ້ ເນາະ. ແມ່ນ ຈັກກະຍານ. ນີ້ເພິ່ນປັ່ນ ຄັກອີ່ຫຼີທຸກຄົນ. ເພິ່ນກໍມີໄມ້ບອກອີກໄດ໋. ນີ້ ເພິ່ນກໍມີໄມ້ບອກວ່າ ອັນ ປັ່ນຈັກກະຍານ. ເພິ່ນຄືແບ່ງຄັກແທ້. ນັ້ນຄືບ່ອນລົດໃຫຍ່ ລົດອັນນັ້ນ ຈັກ ລົດມໍເຕີໄຊບໍ່ ວິ່ງ ແລ້ວກະມີບ່ອນຈອດລົດອີກ. ປ້າ ທຸກຄົນ ແລ້ວຕາມແບບທາງຄົນເດີນນີ້ມີແຕ່ຕົ້ນໄມ້ ເຫັນບໍ່? ຕົ້ນໄມ້ດີເລີຍ. ແບບຕອນຢູ່ບ້ານນີ້ ຂ້ອຍຄິດວ່າຢູ່ເມືອງໄທຄືຊິແບບວ່າຕົ້ນໄມ້ນີ້ຄືຊິອຶດໄດ໋. ຄືຊິແບບວ່າເພິ່ນນີ້ຄືຊິ ຄວາມຄິດນະ ຄວາມຄິດຕອນຢູ່ບ້ານໄດ໋. ແມ່ນເນາະ. ແລະພໍໄດ້ມາ ອຸ້ຍ ຕື່ນຈົນວ່າງູ ວ່າແມ່ນງູບໍ່? ໂອ້ຍ ຊາວຜູ້ໃດຕື່ນຄິດວ່າງູ. ເພາະວ່າເປັນທຳມະຊາດແຮງເນາະ. ແມ່ນ. ອຸ້ຍ ມາເດີ ມາເດີເພິ່ນເອີຍ. ຊາວຜູ້ໄທຕື່ນທຸກຄົນ ເພາະວ່າເປັນທຳມະຊາດແຮງເດ້. ມັນກໍເດີນນັ້ນ ລິມຖະໜົນຟຸດບາດພີ່ນ້ອງ ຫຼືວ່າຖະໜົນຄົນເດີນ. ແມ່ນ. ມັນແບບວ່າ ເປັນຮົ່ມ ຮົ່ມລື່ນເຢັນດີນະ. ແມ່ນ. ຕອນຢູ່ບ້ານຄິດວ່າປະເທດໄທນີ້ຄືຊິແບບວ່າອຶດຕົ້ນໄມ້ ແລ້ວກະແບບວ່າເພິ່ນຄືຊິແບບວ່າຕັດ ແລ້ວກະສ້າງຕຶກສ້າງຄອນໂດຫັ້ນນະ ຄວາມຄິດຂອງຂ້ອຍຕອນຢູ່ບ້ານຫັ້ນ. ບັດພໍ ເຮົາກໍເຫັນແຕ່ໃນທີວີເນາະ. ແມ່ນ. ບັດພໍມາເຫັນຕົວຈິງ ມາສຳຜັດຕົວຈິງຄື ສະບາຍດີນ້ອງຫຼ້າ. ສະບາຍດີ ສະຫວັດດີຄ່ະ. ພາສາວລາວທ່ຽວ. ແມ່ນ. ກັບບ່າວ ບໍ່ເຄີຍເຫັນສວນຈະຕຸຈັກຄັ້ງນີ້ເນາະ. ສະບາຍດີ ສະຫວັດດີນ້ຳມົນ ມົນລະລາ. ຕົ້ນໄມ້ນີ້ຄືເພິ່ນປູກ ແລ້ວກະມາຊື້ມາໃນລາຄາທີ່ແພງໆເລີຍເນາະ. ບັດມາເຫັນຄວາມຈິງແລ້ວຄື ຄົນໄທນີ້ເພິ່ນຮັກທຳມະຊາດ ຮັກຄວາມສະອາດ ຄວາມສວຍສົດງົດງາມຂອງປ່າໄມ້ທຸກຄົນ. ເພິ່ນກໍປູກເດ້ທຸກຄົນ. ບາງຫັ້ນສາວຜູ້ໃດຕື່ນເນາະ ເປັນທຳມະຊາດແຮງ ຄິດວ່າງູເນາະ. ທຸກຄົນ ອຶ້ງທີ່ສຸດກໍຄືເສັ້ນທາງຈະລາຈອນ ຫຼືວ່າເສັ້ນທາງປັ່ນຈັກກະຍານ ແລ້ວກະທາງເດີນ. ອໍ ຄັກອີ່ຫຼີທຸກຄົນ. ແຕ່ວ່າຊ່ອງນີ້ຄືຊ່ອງຈະລາຈອນສຳລັບລົດຈັກກະຍານ ປັ່ນຈັກກະຍານ. ນີ້ກໍຄືຊ່ອງຈະລາຈອນສຳລັບລົດມໍໄຊ ລົດ ນີ້ຄືຊ່ອງຈະລາຈອນສຳລັບລົດວິ່ງ ລົດມໍໄຊ ລົດອະໄລກໍແລ້ວແຕ່ເນາະ ຄືລົດສິບລໍ້ນັ້ນແຫຼະ ສອງລໍ້ ສີ່ລໍ້ທີ່ເຂົາໃຫ້ວິ່ງເນາະ. ສະບາຍດີ ສະຫວັດດີອ້າຍຕູ້ ສະຫວັດດີ ສະຫວັດດີຄ່ະ. ປ້າ ບໍ່ໄດ້ເຫັນໜ້າເຫັນຕາອ້າຍເພິ່ນຕັ້ງດົນແລ້ວເດີທຸກຄົນ. ນີ້ຄືທາງຈັກກະຍານນະ. ສະບາຍດີຢູ່ບໍ່? ຈັກກະຍານນະ ສະບາຍດີຢູ່ ຈ້າ. ມີໄມ້ບ່າວຍອດຕິດຢູ່ນີ້. ອໍ ມີມໍໄຊ ມໍໄຊມາຕັ້ງແຕ່ວ່າ ມໍໄຊ ໃຊ້ວິ່ງໄດ້ບໍ່? ມັນແລ່ນ ມັນແລ່ນ ມັນແລ່ນສວນເລນ. ອໍ FC ເຂົາຫາຍກັນເອງ. ໃຫ້ເພິ່ນຫາຍກັນເອງ. ປ້າ ຕົກ ອັນ ເຂົ້າໄປໃນສວນບໍ່? ເຂົ້າໄປໃນສວນ ຫຼືວ່າໄປເຂົ້າຝັ່ງພຸ້ນ? ອ້າຍຕູ້ ຂໍອະນຸຍາດຖາມແດ່ ຖາມວ່າ ຝັ່ງນີ້ກໍຄືສວນຈະຕຸຈັກອີກບໍ່? ຝັ່ງນີ້ກໍ ບໍ່ ບໍ່ ສວນຈະຕຸຈັກຝັ່ງນີ້. ອໍ ມີສວນຄືສວນພະນາງເຈົ້າສິລິກິດ ພະນາງເຈົ້າ ຊ້າຍມື ຕິດກັບສວນລົດໄຟ. ໂອ້ ສາວຜູ້ໄທມາຫຼາຍໆເທື່ອ ແຕ່ວ່າບໍ່ເຄີຍມາທາງນີ້ ແລະມື້ນີ້ອ້າຍຕູ້ເພິ່ນຊິພາເຂົ້າໄປເບິ່ງຫັ້ນນະ. ມີຄວາມ ມີ ເອີ້ນອີ່ຫຍັງລະ ມີຫໍຄອຍ. ໂອ້ ມາຊົມດູໝົດ. ບໍ່ເຄີຍເຫັນຈັກເທື່ອ ຕື່ນເຕັ້ນເດ້ທຸກຄົນ. ວ້າ ອັນນີ້ກໍເປັນສວນສາທາລະນະ ຄັ້ງແລກໃນຊີວິດ. ສວນສາທາລະນະບໍ່? ບໍ່ອ້າຍ ສວນພະນາງເຈົ້າ ສວນສາທາລະນະ. ອັນນີ້ເອົາໄວ້ສຳລັບຄົນເດີນເນາະ ໃຊ່ໄໝ? ຫຼືວ່າລົດວິ່ງກໍໄດ້ນະ. ປ້າ ເປັນລົດ ອໍ ຫົດນ້ຳຫົດໃນໃນສວນ. ອັນນີ້ຄືໄມ່ໃຊ່ວ່າໄອ້ຖະໜົນນະພີ່ນ້ອງ ໄມ່ໃຊ່ວ່າຖະໜົນຂ້າມນັ້ນນະ ໄມ່ໃຊ່ຖະໜົນຂ້າມປະເທດນະ ອັນນີ້ຄົນແລ່ນຊື່ໆເດ້ພີ່ນ້ອງເອີຍ. ຂະໜາດຖະໜົນຄົນແລ່ນ ມຶງແນ່ຄວາມໜານະ ສຸດຍອດອະລັງການອີ່ຫຼີ. ວ້າ ມີສະພານ ໂອ້ ເປັນນ້ຳພຸດ້ວຍນະ ສວຍ. ນ້ຳພຸອີກບໍ່? ໂອ້ຍ ຢາກເຫັນເດ້ທຸກຄົນ. ປ້າ ເຫັນແລ້ວແວບໆ. ສັງເກດເບິ່ງວ່າບ່າວຍອດ ງາມອີ່ຫຼີ ສະອາດເນາະ ຂະຍົງຂະຫຍະມີທຸກຈຸດເລີຍ. ແມ່ນ ສະອາດອີ່ຫຼີ. ຖັງຂະຫຍະບໍ່ ຫຼືວ່າຂະຫຍະ? ຂ້ອຍເວົ້າແຮງບໍ່? ຖັງຂະຫຍະ. ຢ່າວ່າຂະຫຍະ ບໍ່ແມ່ນນະພີ່ນ້ອງ ບໍ່ມີຂະຫຍະເດ້. ແມ່ນ ມີແຕ່ຖັງຂະຫຍະ. ເບິ່ງນີ້ ເບິ່ງນີ້ ນີ້ນະ ງາມອີ່ຫຼີ. ປ້າ ສະພານ ສະພານຂ້າມບໍ່? ສະພານຂ້າມຫ້ວຍບໍ່? ເປັນຄ້າຍໆວ່າ ຄ້າຍໆເຂົາເຮັດເໝືອນຫ້ວຍ. ໂອ້ ເປັນຊົງແບບງາມອີ່ຫຼີ. ວ່າ ສຸດຍອດອີ່ຫຼີທຸກຄົນ. ຕົງຂ້າມສວນຈະຕຸຈັກເດີ. ເຂົາມາພີ້ແລ້ວ ມັນມາພີ້ພ້ອມກັນ. ນ້ຳພຸ ທຸກຄົນ. ສ່ຳທາງຂຶ້ນສະຫວັນ. ສວນ ວ້າ ສວຍງາມອີ່ຫຼີທຸກຄົນ. ເຄີຍມາ ເຄີຍມາຕະຫຼອດ. ອັນນັ້ນຫໍຄອຍ ອັນນັ້ນຫໍຄອຍ. ອໍ ເຮົາຈະໄປຂຶ້ນຕົງນັ້ນໃຊ່ໄໝ? ໂອ້ ຂຶ້ນກໍງາມເດ້. ເສຍເງິນບໍ່? ຊົມຟຣີ ຊົມຟຣີ. ເຮົາເຂົ້າມາໃນນີ້ກໍບໍ່ໄດ້ເສຍເງິນບໍ່ອ້າຍ? ບໍ່ ບໍ່ໄດ້ເສຍເງິນ ຟຣີ ຟຣີ. ໂອ້ ຈະໄປຂຶ້ນຕົງໂນ້ນເນາະ. ສຸດຍອດອີ່ຫຼີ. ສວນງາມໆແບບນີ້ຄືວ່າຊົມຟຣີເລີຍທຸກຄົນ. ປ້າໂທ້ ປ້າ ສ່ຳສະພານຂຶ້ນສະຫວັນ. ວ້າວ ແຕ່ວ່າຊິຍ່າງໄປທາງສວນລົດໄຟພຸ້ນເດ້. ນ້ຳພຸ. ຍ່າງໄປທາງສວນລົດໄຟ. ໝ່ອງນີ້ໝ່ອງຫໍຄອຍ ເຫັນບໍ່? ແຕ່ວ່າຊິຍ່າງໄປທາງພຸ້ນ ຫໍຄອຍທຸກຄົນ. ຍ່າງໄປທາງພຸ້ນ. ຢູ່ເມືອງໄທນີ້ມີແຕ່ຊົມຟຣີທຸກຄົນ. ບໍ່ ບໍ່ ປ້າ ທຸກຄົນ ຕອນນີ້ໂທລະສັບຮ້ອນ. ໂອ້ໂຫ ສະພານຂຶ້ນສະຫວັນທຸກຄົນ ສວຍງາມເລີ່ມປິງໆ. ຂ້າງລ່າງນີ້ງາມ ສວຍງາມອະລັງການອີ່ຫຼີ. ຂ້າງລ່າງນີ້ງາມ. ວ້າວ ໂອ້ ຢູ່ຂ້າງບົນ. ວ້າວ ວ້າວ ເບິ່ງແດ່ ເຫັນວິວຕຶກງາມອີ່ຫຼີພຸ້ນ ສຸດຍອດ. ໂອ້ໂຫ ໜ້ານ້ອງຄຳໄທກໍຈະດຳແລ້ວ. ຕາກແດດໜ້າດຳໄມ່ເທົ່າໄຫຼ່ ແຕ່ວ່າຕື່ນເຕັ້ນນັ້ນທີ ຕື່ນເຕັ້ນ. ຕາກແດດໜ້າດຳກະຄຸ້ມນະ ໄດ້ເຫັນວິວງາມໆ. ເຖິງວ່າຊິຕາກແດດໜ້າດຳກະຄືວ່າຄຸ້ມ. ເຂົາຈະປູກດອກໄມ້ເລີຍນີ້. ອັນນີ້ນະບໍ່ອ້າຍ? ກຳລັງທຳ ເອົາຫຍ້າອອກປູກດອກໄມ້. ໂອ້ ວ້າວ ລອງຫັນໄປວິວຕຶກງາມບໍ່? ແມ່ນ ຂ້ອຍເຫັນວິວນີ້ແຫຼະ ງາມດີນີ້. ຕ້ອງໄປທາງພຸ້ນງາມ. ຢາກໄປເຮືອນຫໍຄອຍຫັ້ນເນາະ ແຕ່ລະວິວງາມ. ຂຶ້ນໄດ້ ຫໍຄອຍ ບໍ່ເສຍເງິນບໍ່ອ້າຍ? ຟຣີ ຟຣີ. ໂອ້ ເບິ່ງດອກຂຶ້ນ ດອກທິວລິບງາມບໍ່? ວ້າ ທຸກຄົນ ດອກໄມ້ ໄປເບິ່ງນຳກັນ ຊິງາມສ່ຳໃດ. ມື້ນີ້ເຖິງວ່າຊິຕາກແດດໜ້າດຳສ່ຳໃດກະຄຸ້ມນະທຸກຄົນ. ນີ້ຄືພາບບັນຍາກາດ ຕາກແດດໜ້າດຳກະຍອມເນາະ. ຄືນທຳໃຫ້ຄົນເດີນນະ ເຫັນບໍ່ນີ້? ເບິ່ງກະຖາງ ນີ້ນະ ເພິ່ນເຮັດນີ້ ມັນບໍ່ແມ່ນທາງລົດດອກ ທາງລົດບໍ່ນີ້? ທາງລົດເດ້ ທາງລົດ. ສຸດຍອດເລີຍທາງນີ້. ອໍ ທາງລົດເຈົ້າໜ້າທີ່.